ဒီကနေ့ကဖေဖော်ဝါရီလ 1ရက်နေ့ပေါ့ဒီမှာမေဆွေတွေတည်စီချင်လို့ဒါရန်နာဘုံစံတော့ရအဲ့ချောပကဝင်လာခဲ့တာအဲဦးစင်းရဲ့မဟာမျက်မှန်ကမင်းသားအဲသူလည်းပတ်သက်ပြီးတော့ဦးစင်းရောက်လာတာဒါကကိုဝင်းစုံရဲ့အကူစီရော်ဒီမှာအကြောင်းဆောင်လေးတွေအများကြီးပဲတို့ရမှာအကြောင်းဆောင်နဲ့ဘုံဘုံတို့ပြေးတာ ဆိုင်ရနာကြောင်းဆောင်မှာဒီမှာမြေကြီးဥပြားတွေဥစ်တဲ့ခြင်းတွေနဲ့ငကြီးဥပြားပါတယ်ဒါမဲ့ပုံတော့တော့ဒီလိုပုံမဟုတ်ဘူးဒီမှာမျိုးစီတည်နေချင်လို့ရောက်တော့နေမှာဒီမှာမတန်းတင်တာပကံအဖျားတွေထုံးကန်တာဒါကတော့ဟိုကတိမ်ဖျားကြီးကမဟုတ်ဘူးအကြီးနေပေါ့ဒါဒီဘက်ကမှာတည်လေလက်ရည်ဆိုတော့နဲ့ငကားတွေပို့ရှုပ်တယ် ဘယ်နောက်ကအကမ္မဆီရလဲငါတရားဝင်လေဒီငါတဲ့လူရှင်နဲ့ငါကိုရေစချောက်စားရတယ်မာဆန္ဒပြီးအောင်တော်မူတိမ်ဖျားနဲ့စိတ်ဘူးတော့ဒါတိမ်ဖျားလို့ခေါ်တယ်ရှင်းအောင်ပြီးစီရပြီးဆိုတယ်ဒီမှာအဆုံးရှိတယ်လက်ရရရတော့စီတုလိုက်တော့အတိတ်ဖြစ်သွားတာဒါပကံကတိမ်ဖျားဆိုတာဒါမျိုးတွေတွေ့ရတယ် အော်ရကောနာဒီမှာကျောက်စစ်လက္ခဏာတွေဥမာလဲမဟုတ်ဘူးနေနဲ့ဘုရားဆရာတော်အသွားပြဖို့မလို့ဒီကနေ့ပြောရင်ဒီမှာတော့ကျောင်းဆောင်နေတဲ့အပြည့်ဘုရားရဲ့မျက်နှာတော်လည်းတပ်ပြီဘုရားကဘောရီပဲနေခွန်နေနဲ့ဘုရားတွေဒီညာလေးပါပဲဦးဇနောညာအချင်းပြီ ရောက်လာတဲ့အခိုက်မှာအမတရားကျင်နာပုံစံတော်ရတဲ့သူကစိန်ယုတ်ညီမဖေဟာဘီနာမရှိတယ်ဒါကတော့ပကံလက်ရလှုပ်ထားတာပေါ့ဒီမှာအကြောင်းနေလဲအများကြီးပဲယောဂီဆောင်နေလဲဦးဇနောတရားဟုတ်ဆောင် ဒီမှာဒီစီနဲ့ဒီသားလုပ်ငန်းတွေဖြစ်တဲ့လုပ်တယ်။ကျောင်းတင်ကြည့်ရပြီးပြည်ရတယ်။နာနေနဲ့ကျောင်းသားတို့တက်လို့မဆုံးသေးဘူး။စောင်းရတယ်။ပြီးထားတယ်။အားရပြအားကြပြပါ။လွန်တံမှုရှိတဲ့တည့်တည့်လေးတည်ကုန်ပြီ။တည့်တည့်လေးပွင့်ကုန်ပြီ။ ဘာမေးစရည်ဒီစီရင်တော့စန္ဒပြအောင်တိန်တော်မူအောင်အောင်တော်မူစန္ဒပြအောင်တော်မူသိပြဦးစင်းချောက်ကလည်းနည်းနည်းလေးပူပူဆူလာတယ်ဒါကတော့ရှိတော့အကြောင်းပူလို့လေးဆွန်စားစီရနေတူပါတယ်ရောက်တော့လေးကမှတ်တရားတင်ပြလာပကံရောက်ရင်ပကံမြည်ဦးနင်းမြင်နဲ့အရလာလူလည်းမသိဒီမှာကြည့်ဟုတ်ပြီပါဦးမြတ်ဒီကလေးဘွားတော့ ပလီစံဖို့အဲအိမ်မှာရှိခဲ့တယ်။ဘာဘွေးမောင်မြင့်တော့အိမ်မှာအဲဒီကိုဒုက္ခလေးနဲ့ထိုးပြီးတော့ရေမုတ်ကလေးလေးလို့ငပိရေ။နံပြာကြီးလေးလေးလှုပ်တယ်။ဟောဒါအရိယာဓမ္မယုံနဲ့။ဘာကတော့ဒီလက်ရည်ကဘလို့မှပြန်မတွေ့နိုင်တော့။နောက်လည်းဒီဘက်ကမှာမဆောက်ကြတော့ပါဘူး။လာပြန်လို့အကျယ်ကြီးလှုပ်ထလိုက်တော့အားလုံးတော့တခါတခါမှလည်းလာလို့နေလို့ရတော့တာပေါ့။ တကယ်ကိုသဘောကျစရာကြီးပါပဲ။ဒါကိုမြင်တော့ဦးစင်းကျောင်းကိုဓမ္မယုံကိုဘယ်လောက်ကြီးချက်ချက်ပြီးမကပ်ဖဲနဲ့ဓမ္မအောင်ထဲမှာတရားပြဖို့ရအောင်။လုံကောင်းတဲ့ပုံစံနည်းလေးပြောရမှာပါ။ဆောင်းဦးပင်ကြီးနဲ့အောင်နှံပုံစံဓမ္မယုံနဲ့ဆောင်းဦးရဲ့ဆောက်လို့လည်းမဝပါသေးဘူး။လူရှင်နေနေပေါ့။ ဆရာတော်ရဲ့ဓမ္မကတော့တကယ်ကိုတန်ဖိုးရှိတဲ့အသာနာကိုစောင့်ရှောက်နေရတဲ့တူပါလေ။ဘာလို့မင်းနဲ့ပတ်သက်ပြီးဘုံဘုံရောက်လာတာဟုတ်။ဘယ်မှာတက်တရားမတူဘူးလေ။သဘုံမကြီးဦးညစ်တော်ဆန်းစားတာအောင်နဲ့။အော်လူရှင်ဟံကိုပြန်လှုပ်တာဟဲ့။ဟောမမေ့လား။မေ့တယ်တော်။ဟောအင်း။လူမြတ်အသားညူတယ်။ဒါပါဖျားတော့ကုန်းတက်ကဟောကုန်းမဒီ။ဟုတ်ပါ။
komuni lende season ya ola iboda o siyon phya ri phin na phu do san do da phu do so bu mi di ma lout twa na du jwon na di ba ket le ya ri ba la ta da phya ma bla do o i ma pa de ti tung ya shit de da shi yong bai ni bo shi bu kan jiao zao ne ge ai le mi ai ba le du mai blue ko le mai da blue ko le he he fu zo e e u ne ai ha ya le kle ba man lou me phone lo da tat be sa da ए के मेरा येदु ने नी नी मोंगा ला बिया फोमो ने सोन ला म खो जाउ ला गारो ने जेई नी रे लो म ब्योला या ए गारो फोमो ए मेरो ई फिप बा रे गेरो लन जे दी सी ये पिया यउथु रे ले अन्या ई पाइन साइन था रे सेरो जो ला नी सेरो डा बेन ना बे မင်းတော့တော့မဆူဘူးလောဘာသာတော့ဟုတ်လားဘုရားညာထီတာအဲ online နဲ့ကြီးကြီးနေပြီးတော့ညမလေးကြီးကြီးနဲ့မလေးပြတ်တယ်အားအားလုံးနဲ့မကြီးကြီးမှာပဲတွန်းလေးလဲလူရတယ်ဘုရားသာလဲလေးလေးလောက်လို့လို့ဆရာတော်ညမမကြားညမတော့ဘုရားအမောဘောကတော့ဘောကိုဝါလဲကြီးတာမလုပ်ပါဘူးဘုရားဖရားဝင်ကြီးတက်တော့60ပြာ72လာပြာဒီမှာ59ပြာ59ပြာဟုတ်ပါဘူးဒီပြာဟုတ်ပါဘူးဒီကပြန်ပြီးမှာပေါ့ဘုမိုးလည်းစမသားလေဒီကပြန်ပြီးပြာဘာဖြစ်လို့ပြန်ရောက်နေစလုံးနဲ့ဘာမှမပေါ့ပြပါဗျာဘုမိုးကမပေါ့ပြပါဘူးဟုတ်ပါဗျာဒီကလည်းဒီပါဗျာမင်းပိုင်းကြီးကိုမစားတာများဟုတ်လားဗျာဟုတ်ကဲ့ပါဘယ်တောင်းလဲအချော့တာလည်းပါတယ်ဘယ်လိုလုပ်မလဲစီးပြီးတိုက်စီးတော့အော်ဒီညအစ်မကိုမပေါ်ရင်ဒီစီးနေစီးနေပြီဒီဘာကြောင့်လဲဆိုတော့ဆက်ထုတ်တာအော်ဆက်ထုတ်လို့ရှိနေတယ်ဒီညဆောက်ဦးနေတယ်စမ်းဆောက်ဦးကပြောရမှာမဟုတ်ဘူးဒီလိုအမှုတွေဘောကြတယ်အော်ဒါမောင်းဒီအစကလာလို့ဟုတ်တယ်အဲ့ဒါတော့ငါဒီလိုဟောမယ်ကွာဒီအမြန်ပဲဒီလိုလုပ်နေတယ်ကွာဒါကတော့တုံးတင်နေတယ်အော်ဒီမှာနေတာကအခုရောက်နေတော့နေစအဲဒီကနေရာကျတော့ဘာလို့ဘယ်လိုလဲမင်းကြီးကလည်းပြန်ပါဘူးဒီတော့ဒီမိုးကုတ်ကြီးတော့ဗျာသူကပုံရောက်ပြီဘုရားကိုယ်ဘာအဲ့ဒီဒါရမီးနေပါလားသူကမကွေးပါဗျာဟုတ်ပါဘူးဘယ်မကွေးပါဗျာအညာသားပဲဖြစ်အညာသားပဲဘုရားတော်နဲ့လည်းအဲ့ဒီဖေ့စ်ဘွတ်မှာပြီးတော့အဲ့ဒါအကြီးတာဘယ်မှာလဲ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 
ပြီးတော့ဒီနေ့ကလည်းပြီးလိုက်တာမမေ့ရအဲ့တော့အဲ့ဒါလာသွားတာပြီးတော့ဆရာတော်ပြန်မန်းနေမယ်လို့အဲ့တော့နောက်ပြီးတော့ပြုလိုက်ရောက်တော့နေပန်းတယ်မင်းကပြန်ပြီးပြန်ကြမ်းလာလုံခဲ့တဲ့နေ့စိတ်ကပြီးတော့တရားပြခဲ့တဲ့ဗကမာလေးကိုလာချင်တယ်တွေ့ခဲ့နေ့စိတ်ကအဲ့တော့သူကဥပဒေတော်တယ်ဒီအဲဒါကြီးကဆန်းနေမှာတရားနိုင်တယ်သူရုပ်ရောက်ဖြစ်နေတော့ဒီက ဒီလိုရှိပါတယ်အဲ့တော့အဲ့လိုရှိပြီးတော့ရှောက်ရုံနဲ့လေဒီလိုရှိပါတယ်အဲ့တော့အဲ့ဒါနဲ့သူ့တစ်ဖွဲ့လုံးစစ်ချမ်းသာမှတရားပြသွားတဲ့ပုံပေါ်တယ်အဲ့လိုအဲ့ဒါသူဆရာတော်ဖွဲ့ရတာတော့သာသနာ့ဘုံမရှိရတဲ့သာသနာ့ရှင်မတင်ပါဒီမဲ့ဒီကြောင့်ပေါ့ဒီကြောင့်အေးအတက်ရပါဘုရားပြောတော့ရအောင်ဘဝနာဝယ်ပြတော့ကြအမေကိုစောင့်ရှောက်ခွင့်မရခဲ့ပါဘာကြောင့်လဲဆိုတော့အမေကလည်း အဲ့တော့ဒီတော့ပြရသဘောလေးဖုန်ကြီးပြသွားတာမေရော့ရအောင်ပြမဒီတော့စီဝိုင်းမှာစီဝိုင်းနဲ့တွေးစီမိတာအဲ့တော့အဲ့ကြရရနေပြီးတော့ဒီလိုဟုတ်တာမလုပ်ပါနဲ့စကွိုင်းနဲ့တကယ်ကိုမဟုတ်တာပြောင်းပြန်ဘယ်လိုလုပ်နိုင်တာလဲရတယ်ဒီလိုမင်းနဲ့အစာရှုပ်ရလဲဘယ်လိုကျန်းမာလို့ပါလဲစာအများကြီးပြန်မလို့အဲ့ဘုံတို့ပြီးတော့တရားစကားလေးပြောတော့ပြန်ပါ ဒီလိုလုပ်ပေးချင်ပါတယ်။ဒီလိုရဲ့ရှင်တွေကခံစားချက်ဒီပါ။ဒီလိုကိမဲ့ဓမ္မတွေလောကကိုချပြတယ်။အစရဟန်းဖြစ်တာအဲ့လိုလုပ်ဖို့။ဒီလိုရဲ့
ตาเยดีซาอุดีอยู่แล้วนะบุญพี่เนี่ยมาบาละมั้ยตัวอัตตะตะตะงาสีดอกอ่ะซาอุดีอยู่แล้วสุสุดาเราอัตตะ40งาเลยยောက်แล้วก็ฮะน่ะပြောเลยจ้ะเตียมาซวยอ่ะซาอุเตียนี่จ้ะงาเกดิเนี่ยดีฮะซาอุเตะน่ะเย็นน่ะงาชุบมั้ยสุดอ่ะไอ้ซาอุดีลุแค่อ่ะแล้วบุญญาอุดีธรรมะหิตาดิอยู่แล้วลุแค่เนี่ยมาโบราณกุญสัจจะเลยเนาะดูแล้วโบราณกุญปุญญาอุดีสุดဖြစ်သွားเสียเราอีเนี่ยไปดูอ่ะเมียตอตาละละสิอ่ะไอ้มาละ ว่าเรื่องสแกนนี่เว้ยพี่แล้วดีละเลยมุกุขึ้นอยู่มาเลยแล้วนั้นซื้อดีกว่าอะแล้วก็มุกุขึ้นมาตั้งแต่ที่เราจะรอเนาะเดี๋ยวมาเล่นมาก็ไม่ใช่ไม่ใช่อ่ะไอ้นี่มุกุขึ้นตามมาเล่นมาแล้วไม่รู้ว่าเนี่ยชื่อตะเนี่ยนี่ก็เลยมาตะมาทอดีกับซะยาวมันนี่ก็มาเป็นตะมาทอดีกับซะไว้อยู่ในสัปดาห์ไอ้นักรู้รอไอ้ เบี้ยสิโซโลจีนเจ้าเนี่ยมาเนี่ยมาเบี้ยสิโซโลจีนเจ้ากูอย่างนั้นเนี่ยอ๋อเอาว่าก็โอ้ยนี่ที่เดียวเนาะนี่เหรอล็อกกี้ล็อกกี้ล็อกกี้มาไอ้น้องนี่ตั้งแต่มีชื่อเราอะไรไม่เอาสิมาเพื่อเจ้าไม่อยากจะรู้กูบอกเลยว่ามีคงมีบาดเลยเอาเดี๋ยวนะเอาเดี๋ยวน้ำเจ้ามีอะไรจะกินอะไรกูสิยังที่สอดนะอ่านน้องตาหน้ามาเจ๋งใช่ไหมอาชีพอะไรดำมาไอ้ยังเลยผมปุ้นมาเจอที่อ่ะไหนกู เนี่ยเนี่ยเรื่องตัวจริงเนี่ยยืนนั่นเลยลูกบุกอะไรเนี่ยปัตตานีบีบีหรอครับเฟซบุ๊กที่คุณเป็นมาที่อ่ะชิมแม่ตานาบีหรือว่ากางอาตานีหรอลูกกับบีบีหรอตานีหรอที่ชิมแม่ตานีหรอลูกชิมแม่บีบีหรอไล่บีบีหรอมาแทนจริงมาครับบีบีหรอเลยเนี่ยเนี่ยเราไม่จงนะลูกลาเกลี่ยแต่ว่าทีนี้จะเราบีบีว่าบีบีหรอบีบีเกลี่ยเนาะเนาะเราจะทำนะ อันนี้ไลฟ์สตูดิโอในมันนั่นเป็นเงาว่ะของสุดหรอจิมนาลูกจิมนาลูกยังไงว่าบาบเวอร์กันอยู่โอ้ยอะไรทำไมทำไมทำไมโอ้ยจิมนาลูกเล่นยูทูบอยู่เลยตาหน้าพี่สีสีดาวจิมนาลูกมีอะไรอะไรเพื่อนพูดอยากจิมนาลูกมาเนี่ยทำไมไม่รู้เอ้ยใครกันเล่นยูทูบนี่เอ้ยแล้วก็ไม่เป็นไงว่ากันเลยบ้างทำดีอ่ะถ้าผมมีรถมันเนี่ยติดนิสสาวดาวอ่ะ เออดีแล้วไม่รอดอีเมนจี้อ่ะสอดอ่ะอะคือดาเลียกูมาเตียนตัวเลยบ่ครับอะคือดูเตียนเลียอ่ะพูดตัวอีซี่อ่ะจะลามเลยสุอะหนูเมรอตัวชอบเส้นนิดๆมุ้ยนี่มาไปนิ้วดาอยู่แค่จ้ะนิดๆอ่ะเลยเปียเดี๋ยวมาเปียนี่รอตานาอูปุ้งๆไข่แน่ได้ต้นสองมาทําได้ครับเนี่ยแล้วประธานได้อย่างจอดเนี่ย ไม่จ้างจริงๆเลยเดี๋ยวจะลาคุยเนี่ยทำไมเดี๋ยวผมมุ่งดีเลยเนี่ยมาพิจารณาดีกว่าเดี๋ยวดูคุณที่ไหนชอบเนี่ยดูว่าเช่นนี้ชิมแล้วจะติงจ้าลูกยาหรอต้องการที่เบี้ยวลีรอช่วยให้ได้ยาเบี้ยวลุ้ยเนี่ยจะอุ้ยเนี่ยเบี้ยวมาเนี่ยดูดีเราอย่างบุกเสียงใจมุดขามาอาบน้ำนั่นได้ที่อะไรเนี่ยเนี่ยเอาคุณชิมแล้วบุกดีอ่ะบุกสิบยอดบุกดีอ่ะ ที่จะเสียแล้วเนี่ยว่าเนี่ยเหนียวเสียแล้วเนี่ยอ๋อใช่ป่ะเหนียวเสียเลยตัวเนี่ยแค่เมาอย่างนั้นมึงก็รู้มึงไม่ทำมึงอย่างนั้นแต่มันก็มึงไม่ทำมึงไม่ทำตัวส่งมาเลยเจ้ามาตัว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 มาต
ဆိုတော့ဒါကိုမျိုးဆိုတော့ဒီလိုနဲ့မြောက်ဆရာနဲ့အင်တာဗျူးရတွေ့ဦးလားတွေ့ဦးပါလားဩပြရမယ်ကြောဒီမှာဒီမှာတော့ဆုံးမလေးလုံနိုင်ပါလေရေကြီးတာပေးတတ်ပြီလူလူပြောတော့ချုပ်ထားနိုင်တော့ပေါ်လူပြောကြီးတယ်ဩဒါဆရာတို့ပြည့်စရာဝိရိယပညာအင်းအားကြီးဒီမှာဒီမှာဒီမှာစာရအားကြီးဝိရိယကိုညာကိုအားကြီးညာဦးဆရာတော့ဖျားကြီးရဲ့တရားသဘောကိုအစရာဘယ်တော့မှစပြီးတော့လိုက်ဆိုင်ဘလောက်ကြာပါပြီဆရာကြီးဆံပြရတယ်ဒီကโอ้บีบีบ่อซอมูตัดดอกบลาวารอบลาวเลย26ตัดดอก46วาระ26วาระ26เดี๋ยวมาดูมาครับเออเสี่ยรอยเลยเปล่าไล่มาบุรัตกูมาเตรียมปะขึ้นมาเลยลูกพมุติจะจริงแล้วช่อไม่จริงแล้วช่อไอ้ไฉ่เดซนแล้วหนองจะอเมียนปะไปขึ้นมาบุรัตญาตาขึ้นได้ด้วยญาตินี่ญาตานี่อจุ้ยสัตว์ขึ้นมาเลย
ဒီနေ့ကြံကြတော့ကျန်ရမှာတော့ဒီလိုပါ
ဒီလိုဆက်တယ်မှာဒီမှာဟိုအချင်းချင်းကြတာတွေတော့ဟိုဘယ်လိုခေါ်လဲဟိုတကားဆိုတာကဟုတ်ပါတယ်ဒီလိုဒီမှာပေါ့ကောင်းပါတယ်ဟိုဒီကလည်းဘာလို့ပေါ့ဘူးကိုယ်စောအင်းမနေရဲ့ဒါကြီးကလည်းအားပါနေလို့အဲ့ဒါမှန်တယ်ညာတော့ဟိုနတ်ကားတဲ့လူပဲကကစားဆိုတော့ဒါလုတ်ဖြစ်ခါပြန်နေတာနောက်ကျတော့လည်းလည်းညူလေးထောင်ပြီးတော့ဟိုဟာပြီးသွားမှာပါဒါပေမဲ့တက်ကလည်းချုပ်နေတာလို့ ชาวเรียนเนี่ยคือเต็มกว่าอยู่ชาวเรียนเนี่ยเป็นจริงอ่ะพี่ก็เออ54ป่ะไม่ได้พยายามจะปี้ป่ะอังกฤษเลยคือเนี่ยนั่นล่ะ60ลีอ่ะเออนอกเนี่ยส่วนน่ะ60ปีแล้วมาเต็มมาทําไมกูจุรีนาแล้วไม่ก้าวกันด้วยนานช่องชินเนี่ยดูตรอนาแล้วนาเราอ่ะท่อเนี่ยท่อเนี่ยเนี่ยไอ้โหลผิดล่ะมาจอรีล้วยเนี่ยไอ้เล็ดเนี่ยเสียเดียวก็หนีตาเลยกูคือละคณะก็ไม่ตั้วอยู่ ဒီမှာဗျာအမြင်ကကိုအဲတန်ဃာတော်မနေနဲ့အချိန်မှာဆုံးမနိုင်ပါလေ။ဘာဘုဇောကြီးကတော့ကိုဗျာဝန်တာပါလေဗျာလို့ဒါကဘာလဲ။ဒီမှာဒီမဟုတ်ပကံကအမောင်ပါလေ။ဒီကနေ့ရှိတာဘုရားဘာသာလေးလာဖို့လို့ရှိရပြ။အရင်တော့ကတော့အဲဒီဘုရားမှာဘုရားမြတ်တော့ရင်းနေရင်းကြီးကြတော့ပြီးတော့လည်းကြီးကြတော့ပေါ့ဗျာ။တနင်္ဂနွေနေ့ပတ်တာပေါ့။ဒီကြံမတိုင်ဘူးလောက်တော့သူလာကျင်တယ်လို့ပြောတယ်။ ဒီကြံမတိုင်ဘူးလောက်တော့သူလာကျင်တယ်လို့ပြောတယ်။သူကအဲ့မှာလည်းတရားစကားကြီးပါရှိမှာဆို။လိုက်ပို့စေကျင်တော့နောက်နေနဲ့ချပါ။အဲ့လိုပဲပြောပြလိုက်ပြောပြလိုက်။ဟုတ်လား။ဒီကရန်တူ။အော်တင်ပါတင်ပါ။ပထမရပြီးဆိုစောစောကတော့လာလို့ကောင်းတယ်။တင်ပါတင်ပါ။ဒီမှာဒီကိုမောင်မပဲညောင်းလေဗျာ။မောင်ညောင်းမောင်ညောင်းကိုကအဆုံးပါ။အဆုံးပါလား။အခုဆိုရှင်ရဲ့ကြီးပေါ့။အော်အဲ့ရှင်ညာကဒုတိယလူ။
ဒီကြောင့်မှာနှစ်ပါးရရှိလို့အေးပေါ့အဲ့တော့သူ့ကိုပြူးဆိုရတဲ့စာမတင်ရတော့ဘယ်တော့နှစ်ဝါနဲ့ပြန်တယ်ဆိုပြီးထိုင်မဲ့ဟိုအရှင်ပြားလှုပ်ထတာခိုင်ထားလေးကဒီမှာဝီကြီးတော့နဲ့တော့ညညွတ်တာလေးတွေ့ရတယ်ပေါ့ဗျာအပူတော်လေးကြီးကြီးရတာလုံးနဲ့လုံနိုင်တော့နေတချို့ကြတော့မဟုတ်ဘူးရှင်မဟုတ်တာရှောက်လှုပ်ပြတာသူကသူကစာပေလေးမပါခဲ့တော့ရဲ့အဲ့ဒီမှာဝိပဿနာသမားဖြစ်တော့
يوم تقولي له، أمي له، أنا وجا رأي تغوشني، فانزشني، أنا هو لايت وانا بوبيا. هلا أشوف نادي تيغو يا رجال، جدو ده ماله بيا. بودو يا رو دوا جيو نكادونا كويس رأي. هذا مية لين يمان دوا يجرو. لو يمان دولا لوك على بيا. دوا لوك بيرا دوا جا تبي رأي لوك بولا ينسيلينه. เยอะๆกูเนาะเนี่ยเนี่ยมางานน่ะจะจังๆนี่แกอ่าเดี๋ยวชาติไม่ใช่เปล่าอุ้มเนี่ยมาโหตัวที่ตัวสรเนี่ยแล้วสุดาหมดแล้วพี่รออันนี้แหละมองนะครับใช่มั้ยเย็นวันไล่ตายามาตุสายอ่ะครับมีกว่าซีนามามหาเมียนมาสุพี่รอตัวจัญญาไปจิมามาจองเลยสรตัวอ่ะนกูก็เลยยึดเสร็จสิพี่ตาอีมาเลยผิดแต่เนี่ยเปิ้ลมาชิมยานี่รู้เปล่ามาบ่ปรายกันสึกนี่แหละสิไอ้เราตัวเนี่ยย้อนย้ายมาเลยกูนะพี่ดู เออไอ้หนอดุเสียงไสงก็ตัวတော့ตุลุบาเลยนอกไปนอกนี่ก็เลยเอาขณะๆตุลุบเนี่ยๆดูมั่นบูริบายไม่อยู่ตุลุบนี่แหละเอามีพี่รอเสียอะไรจะมาดีอ๋อกะบี้ยาดีอ๋อกูก็ลุบไปเนี่ยกูโรไรแล้วตัวอะไรที่มาแล้วลุบเนี่ยยิจิอ่ะตะตาลุบไปตัวอ่ะมะล่ะตุสีนาจองมะล่ะตุลุบเนี่ยก็ไก่อะกูก็ลัญญาได้เปียงตัวนี้แหละกูอยากดูลัญญาไปดูเราโนดมาแดนเนี่ยมีเยอะมากเออตะไหนงานลุชิเนี่ยพุ่นนี่แหละ แล้วบ่เออมันน่ะยะหันนี่ยะสิอยู่สรอกินเน็ตดาวแล้วคันอยู่สิจินะตู้แลอสีบัวสิเอาอย่าลุดิลีลีเลียวๆอย่าดิดูน่ะกลิ้งยะแกเนี่ยมาดิมากะเนี่ยเสียละบาเอาลุดิสิแลตางกะเนาะลุนําเมกะกลิ้งน่ะเมียลุนําเมกะวินกดตันบ่อ๋อนําเบ้นน่ะเมกะตันท้ออ๋อจำนายนําเมยะตันท้ออ๋อบ่เออวินกดตันสรนําเมกูขอจ้ะ เออชินดาได้ยังพี่ดาตากะมันจุดเนาะไปเจอเสียรอยดีแล้วเหรอนี่กูรีดูเลยเนาะตะมาเลยอ๋อรีดูเลยอุบลีก็ชิมะปูนูเลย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 ตะมาเลยอ
ဒီနေ့ပွဲတိုက်ပြီးတော့ဆရာတော်ကြီးတော်မလာပြဘူးဆိုတာမျိုးပေါ့ဒီလိုတကယ်တော့ကိုတန်းနိုင်နေမြကျူးစားခြင်းပါလေဗျာအဲ့ဆိုလို့ရှိရင်ဒီမှာဗျာဒီမှာဗျာဒီမှာဗျာဟန်တာနာလဲဆက်ပြီးကျူးစားလို့ဗျာတော့ကြာပြီးတော့လဲစောင့်ရှောက်ပါဗျာတက်တော့ဝါတော့တကယ်ကြီးတယ်ဟိုတက်တော့ငယ်မှာဝါတော့ကြီးရေးကြတာနာပြီးလဲဆိုအာမာတရမတော်ရတာဦးဒီမှာဗျာရတယ်ဘယ်နေ့ကရတယ်ဒီနေ့တဲပဲလ
ပြီးတော့စစ်စိုးရပြီးတာဟုတ်တယ်ဟုတ်တယ်အဲပြီးတော့စစ်စိုးရပြီးတာဟုတ်တယ်ဟုတ်တယ်ဒီမှာဟုတ်ပါဗျာဒီလိုဆက်ပြီးတော့ပြောလဲပတ်လိုက်ပါဦးမယ်ဟုတ်ခွင့်ယူပါတယ်ဗျာဒါပေမဲ့ဒီတော့ဘုသောယင်းနည်းလို့ရှင်များပုံများဘုသောပြောတယ်ဒါလူညံ့ဒီကနေ့တန်တိခံများဒီညံ့ဟိုအခြေခံ၍မြို့ဘာရတာနာတီတန်းရေးအတွက်ကြိုးစားဆောင်ရွက်နေနေ မိဒီယာစနစ်ဖြင့်ထေရဝါဒဗုဒ္ဓသာနာတော်တုတ်တက်စီပင်အောင်ဆောင်ရွက်မည်။၃အမျိုးဘာသာသာနာတော်ခုတုံးတို့၏မိမိကောင်းစားရေးအတွက်စော်ကားနှောက်ယှက်ဖြည့်စည်းသူများကိုဖော်ထုတ်တားဆီးကာကွယ်မည်။၄မိမိခန္ဓာအသက်မငဲ့ကွက်ဖယ်နိဗ္ဗာန်တရားရရှိအောင်ကြိုးစားအားထုတ်ရမှာဖြစ်တဲ့ကဲ့သို့အမျိုးဘာသာသာနာတော်အတွက်မိမိခန္ဓာအသက် မငက်ွက်ဖဲကာကွယ်တားဆီးကြိုးစားဆောင်ရွက်သွားပြီးရွေချက်နဲ့တန်တိတန်ချပြီးတော့အမျိုးဘာသာတာနာအတွက်ဆောင်ရွက်နေပါလေ။